ပရိသတ်များအားလုံးပဲမင်္ဂလာပါရှင်။ TKN Channel ရနေပြီးပြန်လည်လို့ကြိုဆိုလိုက်ပါတယ်ရှင်။ပရိသတ်များရှင်။အခုတင်ဆက်ပေးတော့မယ့်ဇာတ်လမ်းလေးကတော့ဒီခေတ်ရဲ့ကျွန်တော်နဲ့ဖွားဖက်တော်ဆိုတဲ့ဇာတ်လမ်းလေးပဲဖြစ်ပါတယ်ရှင်။ဇာတ်လမ်းကြားရလေးကိုမတင်ဆက်ခင်မှာကျမတို့ရဲ့ Channel လေးကို Like and Subscribe လုပ်ပေးဖို့တောင်းဆိုရင်းနဲ့အသေးသေးတင်ဆက်သိရှိဖို့အတွက်ကတော့ဘေးနားအခန်းလောင်းလေးကိုလည်းနှိပ်ပေးခဲ့ပါအောင်ရှင်။အားလုံးကျေးဇူးများတင်ပါတယ်ရှင်။အစီအစဉ်လေးကိုအခုပဲစတင်တော့မှာဖြစ်ပါတယ်ရှင်။Hey, Dima hey. Wei, Dima wei. ကောင်မလေးကအလားသားပဲ။ဂျီတော့ထဲမှာစားခဲ့တဲ့ဇလန်အတွက်ကျွန်တော်ကလေအလကားကောင်တော့အဖြစ်မခံနိုင်။မင်းကဘယ်ကနေချက်နေရလဲ။ကဘာမြေကြီးရဲ့တတောင်းတနေရပေါ့။ဒါဆိုဘယ်နေရလဲ။စကားဝဲလား။အသားမေးဤ။တပတ်က Come is typing ကိုဖတ်ပြီးတော့ကျွန်တော်နည်းနည်းတော့ဖြုံသွားရတယ်။ဟဲဟဲ။ဒီကစားတာပါ။ဘာစားတာလဲ။အောင်တော့စားတာကိုပြောတာအတီမင်းနေတာဩကျမကရှင်မေးရထင်လို့လက်ဆက်တက်တော့တယောက်ကြီးအတီဖြစ်နေအောင်မနောက်နဲ့နော်မနောက်ပါတော့တော်ပြီပေါ်ပြီဂေါလီလိမ့်မလားရှင်ရောစောကြည့်လို့လားအဲ့ဒီကောင်မလေးရဲ့အကောင်ကပပဝတီအတီမင်းတော့ကိုမယ်ဖြစ်ပါရဲ့မင်းကကို့ကိုလာပြီးတော့အစ်နေရလားအမှန်တော့မင်းကကို့ကိုလက်ချက်နေတာလားလို့ကျွန်တော်တခါတည်းမေးပြလိုက်ရမှာတော်ကြအလော30တို့တာယာဝတီတို့ဖြစ်သွားမှာဆိုလို့ तू ကပပဝတီလေမအစ်ပါဦးကျမကမြန်မာလူမျိုးစစ်စစ်ပါရှင့်ဒါဆိုမမုတ်ဘူးပေါ့ဟုတ်မွတ်စလင်တယောက်မဟုတ်တဲ့အတွက်ကျမမအစ်တက်ပါဦးရှင့်โอเคလေဒါဆိုမင်းရဲ့နာမည်အရင်ပြောပြပါလားပပဝတီအကောင်လို့ရှင်းသိထားတာပဲထင်တာတော့မင်းရဲ့နာမည်ကပပဝတီတော့မဟုတ်တော့ဘူးလှလှကြီးလည်းမဟုတ်ရပါရှင့်ကျွန်တော်ခမဲရောက်တဲ့တော့အဲ့ဒီကောင်မလေးကတတော်အကြောတင်းမဲ့ပုံပဲဟုတ်ပြီဒါဆိုရင်မင်းရဲ့နာမည်ရောနေရက်လိပ်စာရောသိအောင်လို့ကို့ဘာသာစုံစမ်းကြည့်မယ်ဘယ်လိုစုံစမ်းမှာလဲဂျိမ်းစ်ဘွန်းလို့လားရှာလော့ဟောင်းလို့လားကို့နာမည်ရာဇဝင်ဆိုတော့ရာဇဝင်အတိုင်းပဲစုံစမ်းထောင်လဲရမှာပေါ့ဟုတ်ပြီဒါဆိုကျမနာမည်ကိုသိဖို့တဲလို့စာပေးမယ်ဘယ်လိုလဲကြားသလားလို့ကျွန်တော်ဘက်ကနေစပြီးတော့ဆင်ခေါ်လိုက်တယ်။ကောင်မလေးဘက်ကလည်းဘွားမခတ်ပါဘူး။အဲ့ဒီကောင်မလေးရဲ့ကိုရင်းရာဇဝင်ကိုသိရဖို့ရာဇဝင်ဆိုတဲ့ကောင်အတွက်အမှန်တကယ်လိုအပ်နေတာသိကြနေရင်ကျွန်တော်ရဲ့ပပဝတီလေးက Facebook မှာပုံလေးတစ်ပုံတင်ပြလာပါတယ်။တွေ့လား။ဟွန်းဟွန်းမတွေ့သေးဘူး။တင်လိုက်ပြီ။သိချကြည့်။အော်။တွေ့ပြီ။ဘာကြီးလဲ။မင်းရဲ့နာမည်ကအိုလံပစ်လား။မဆိုင်မသိရနဲ့သူ့ကိုကျွန်တော်တတ်တတ်ဖောက်လိုက်တယ်မဟုတ်ပါဘူးအဲ့ဒီအိုလံပစ်ပုံမှာပါတဲ့ကွင်းငါကွင်းရဲ့အတိတ်ပဲကိုရှင်းသိလားဒါများကွာကလေးသွားမိအောင်သိတယ်ဒါဆိုရင်ရှင်းပြကြည့်လေဒါတော့ကျွန်တော်ကိုသူတတ်တတ်အထင်စမောတာပဲအကြောင်းသိစေရမယ်ပထမကွင်းကအာဖရိကတိုက်ကိုကိုးစားပြုတယ်อืมဒုတိယကွင်းအမေရိကတိုက်ဟုတ်ပြီတတိယကွင်းအာရှတိုက်စတုထကွင်းရောစတုထကွင်းကဩစတြေးလျတက်ကိုကူစားပြုရင်ပြစ်စမကွင်းကတော့ဥရောပတက်ပေါ့မစိုးပါအောင်တကယ်တော့စိုးနေတာမင်းဘာဆိုင်လို့လဲအဲ့ဒီစကားကိုငါကမေးရမှာမေးရနေမယ်နဲ့အိုလံပစ်ကွင်းနေနေကဘာဆိုင်လို့လဲလာမယ်လေဖြည်းဖြည်းပေါ့သူနဲ့ခင်မိကြုံမိတဲ့အတွက်ကျွန်တော်စိတ်ရှည်ရတယ်ကောင်မလေးဘက်ကပုံတပုံတက်လာပြန်ပါပြီဘာပေါ်ကြီးလဲဟာမြင်းနဲ့အတိုင်းမဲ့လေပန်းမွင့်နေလားဟုတ်တယ်ပန်းမွင့်နေကိုကြည့်ပြီးတော့ညားတယ်လို့မထင်နဲ့အောင်အိုလံပစ်လို့ဝင်အဲ့ဒီပန်းတပွင့်ချင်းစီဟာကျမနာမည်တလုံးချင်းစီကိုကိုစားပြုတယ်ဒါဆိုမင်းရဲ့နာမည်ကငါလုံးတော့မှာပေါ့ဟုတ်ဒါဆိုပထမပန်းကဘာပန်းလဲပြောရှင်းမသာအဖြစ်ကိုစဉ်းစားလေမင်းကိုပထမပန်းရဲ့တန်းလို့စားမင်းနေရကမလေးဘက်ကတိုင်မင်းကတော်တော်နဲ့တက်မလာသေးဘူးခဏလောက်ကြာမှပထမပန်းကမြမပြီးမှချမ်းလို့အနှွေးတဲ့အမြဲဝင့်နေရမယ်ပန်းဗျာမပြနေတော့ရှင်းမသာတညလုံးထိုင်ပြီးတော့စဉ်းစားမနေ့ပြန်ညနေမှအွန်လိုင်းပေါ်မှာဆက်ပြီးတော့တွေ့ကြမယ်ဘိုင်ဘိုင်ကျွန်တော်ကြောက်ရွံ့ကြည့်လို့စွန့်အာရင်ကမလေးကိုပြန်ပြီးတော့ဆေးယူတာလုပ်လိုက်ရတယ်မြမပြီးမှချမ်းလို့အနှွေးတဲ့အမြဲဝင့်နေရတဲ့ပန်းကဘာပန်းမလဲချွတ်
Look, don't, so. Don't you mola? Eddie Kamaliha, to get up, Bajo Mali. Nyazi, two nature, chatting him at Dri. A mere and Piosia Gonaro, a mamma way. Belule, proge. Jamane me, Galontea, taste on Benemil, Dibia, look menially. A emilo, Nazi, Bemola, Dalimia. Bamasa, Balo sa, Mali. Minda, Amy Mepeo, Nemere Timitara. Gobada, Bamasa. Gay. ดีเลยอภิโอเปียวรอชิบาเลยด้วยอภิไม่จ๋าเตียวโกซีอ่ะอภิอ่ะไม่อ่ะโลจินได้บีล่ะရှင်เนาะดีอ่ะจี้ซ่าดาวะจี้ซ่าเนี่ยไม่ใจปูโอเคบาฮอกแกเลยอภิโอเปียวเมนเนี่ยแม่งาลงอ่ะปันตะปุ้ยจินซีโกซ่าปิゅเลยโลเปียวแค่เลยเนาะอืมปะทะมาปันอ่ะญะมาบีมาฉันล้นโลอเมอนวยเดวยะได้ปันเอ้อล่ะบาเป็นเลย မြမပြီးအားချဲလုံးနဲ့ပဲမြို့တော့ဟာပြင်းဦးလွင်ဆိုတော့ဒါဆိုရင်ချယ်ရီပန်းပေါ့နော်အဲ့လိုလက်မလွဲနဲ့လေမဟုတ်ဘူးလားဟုတ်တော့ဟုတ်ပါတယ်ဒါပေမဲ့ဘာဖြစ်လဲချယ်ရီဆိုရင်နာမည်ရဲ့အစမှာချက်ဖြစ်ဖြစ်ရီးဖြစ်ဖြစ်တိတ်မနေဘူးပေါ့အဲ့ဒါဆိုရင်အဲ့ဒါဆိုရင်မင်းနာမည်ငါလုံးရဲ့အစအဦးဆုံးတစ်လုံးဟာမေးပဲဖြစ်ရမယ် ပါကြောင့်မေးလို့ပြောနိုင်တာလေချယ်ရီဆိုတော့ပြင်းဦးလေးလေပြင်းဦးလေးဆိုမှတော့မင်းမြုပ်ပဲပေါ့ကမလေးဘက်ကနေတုတ်ပြန်တဲ့စကားတွေခဏငြိမ်သက်သွားတဲ့အတွက်ကျွန်တော်ရဲ့အဖြေမှန်ကန်ကြောင်းကောက်ချက်ချလိုက်ပါတယ်အဲ့ဒီလိုနေကမလေးဘက်ကထက်ပြီးတော့တက်ရောက်လာတဲ့စာသားကတော့ရှင်ဟာတော်တော်လဲတာပဲနော်ဟေးတွန်းပြစ်ဆက်ယောဂနေအဝိကတာပြစ်ဆက်ယောလောက်ထိပဲလဲမိတာပါ ကျွန်တော်ကသူ့ကိုပြန်ဆက်လိုက်တယ်။ကဲပြောဘာပြောရမှာလဲ။မင်းနဲ့မေနောက်ဆုံးတလို့ဘယ်ဒီဆက်ဝက်လေ။ကမလေးဘက်ကနေစဉ်းစားတွေးတော့နေပုံရှာတယ်။ကျွန်တော်တို့နှစ်ယောက်ကြာကကွန်နက်ရှင်တွေပွိုင်းမှာမီနီမီသလိုဖြစ်နေပါတယ်။ကွန်ပျူတာရှေ့မှာထိုင်နေရင်ကကျွန်တော်ဟာအပြင်းကျဆက်လိုက်တယ်။နောက်ဆုံးပန်းအစင်းလိုက်အတိုင်းဆိုဒုတိယပန်းကိုဝက်ရမှာလေ။တမန်ယောကြအတိုင်းဒါဘီဒါလာရမယ
outsider Malila Madin. The cartilage, Eddie Kamali, a Draco Achua. Set the moo area Piamau, Shani Dajang, Dilayare. Now so banga. Kamali name, now so salonye, now so banligo, Geno Dijin, Nibawi. A jump Piajagaro, Dilobawi. Eh? The me yzari, now so lanque dojarelli. Ba de belle. Geno Abe Sabido, ye draw lemme. Piatana bawi. Elo Piatana Mishibe. Yetana share banga, babele. Gay, she sends a low shabila. Jamaya now song bell. Yabi, babele. Quite deba. She nibbabyamila. Mahopula. The me yzari jama. Quite deba yet neta, Yetana metanangla. No one marry. Quite deba, quite de najare, she'll put up yoli. That's all. Quelia deba. She not attended some way well. Piany yari, so he. Coaching some we work any annie, 20 yalabino. Nah, a cool piny alley. Attended some we were really, Mahopula. Bah, attended some we were. She called the attended some we were. Bind them all off. Genoale, Shadamia, a queen ego. Gangonji don't chat today, Gonsame Piabari. Dobby she. Nibao, bedo amluli. Dee tema, jama, bedo amali. Meduli, me made Dobby so. The me yzari jama. Piatana machine, piatana share bango. She sends a lake. Menevia and Yamabe. Only mama sepio, twitterabo. Bye. Genobaga, mabaiti, debene. Gamaleo, baila yabiane. Gay. Now so, nene. The me yzari jama. Piatana machine, piatana share, now so banga, babale. The gayro, genoha. Morning skipa, diaba. Morning skipa, sura, did it, timely. Mena Kenu, a yene, Jolong Dubo. Bome, Genoa, a young winseha. A mielulu, Mena Lina in Anna Lamali. Nele, Sananai, Danai Lama, a yagani, Nutada, Genoa, a jeme, Pibari. Yaso, ye, Danyalo, maybe. Geno Baloni, Temadale. Geno, a dreddle. Yeji quince, a lotibari.
ခွေကြီးရေစာဖတ်တယ်အမြဲလိုလိုလှုပ်ဖြစ်တာတော့အင်တာနက်တုံးရင်းနဲ့ကြီးတော့ထဲမှာချက်တင်ဝင်ဖြစ်တာပါပဲပေါ်တာတချို့ကကျွန်တော်ကိုနည်းမဲတော့ဖြစ်ထားသေးရညဆောင်စည်းကွယ်တဲ့သူတို့ဘေးနဲ့အဲ့ဒီနာမည်ကိုကျွန်တော်အရင်ကိုကြိုက်ပါတယ်စဉ်းစားကြည့်လေတခြားလူငယ်တွေလိုပျော်ပါတောက်စားမိုးရစ်ပြီးတော့ညာလုံးပေါက်ကားပွဲခတ်မှထင်ရှောင်နေရင်ညာမင်းသားတွေထင်ဆိုင်တော့ကျွန်တော်ပါတ
ไอ้ยังอาทามีลูเรนเนี่ยที่ด้วยเสสันนี่ราแท้ใส่เนาะจะโน้บ้าตาสีกว่าพี่เนี่ยป้าพี่เลยแต่บ่าวลูบ้าวเวนเจเนี่ยเทม่ามันแน่คนนั้นนายเล่ากันเลยไอ้ยังอาทามีลูเรนเนี่ยที่ด้วยเสสันนี่ราแท้ใส่นี่แหละจะนายเล่ามาลูบ้าวเวนเจเนี่ยยาวเด่จะโน้สูเรสีกว่ากะโตมาดีเอ๋บ้าเจ้าเลยสวยแต่จ้าลูเรนเนี่ยจะโน้ฮะนี่สิเช้านายสาวเราอากูตัวเกี่ยนกับพี่นี่ลูเลย จำไม่เลยแต่พอตาอพอมามันน่าลุ้นอยู่สูตั้งวันจูเชียงไปอพอมชาเจนุยแต่ซาเดตซาโยเนลารีเจโนฮะยาร์ยาร์ไรโอเลโมจัดจัลารีกามาลีรีเอกาวจีเทมูดาวาราโรจูโนมีเบียมารีไอ้ที่กามาลีอยู่จียาร์ไรเจโนลุมยาพี่นิมลายาสูไอ้ที่เจนุยเทมารีสกาลีตะคงจับบุเอลีไอ้ที่เจนุเนียปังมี กบ้าจอทาวรามยูโรจิโกราเซกุเน่เต็มไปไหนเนี่ยอะคุเลจิเล่เลยไหมมองอ่ะจะน้อยเซกุยกบ้าจีเทโอปะป้าวจีสุเร่แต่ใครจะมาฮะเตอร์เซเน่เชนเน่วิญญาณลาบิเล่จะน้อยเซเซียนั่งลงตาจีซีเจไดเม่ Operation Project Love เป็ดพี่ป่าเร่มิงลาวาเช่เฮาเก็บอ่ะมาลากาเบ่จะมาเนี่ยเม่มาลากาเบ่มาเฮาผู้เช่ มาลากาไม่เฮาอีน้อ สมากลา สปากลินโบเอ็ดดี้ลูสมากลาสปากเลียชินต้องได้จำมาหัวละก็ใจสาต้าเดียวเมื่อที่ท้าเจเนสอยน้อจะวิ่งออกไปทับมาเม่เลยเท่าไรก็ว่าสปากลินเนี่ยจะอุ่นเนี่ยชอบต่อยเราใจส่งใจก็ว่าตาเวต้าโบก็บอกว่าสปากลาเรียรอสปากลินต้องยังกัสทบีมาต้าจ่าเลยเอ้ยอะเดบิมชีเลวยเบ บาลูเดบิมชี้มาเลยเอเอเปลี่ยนมาดีแล้วกัสตรีมีอะไรชิมติอยู่ละถ้าส่วนยี่ลูเรียขณะกูเทมาเลยไม่รู้เอเบเน่จะขาดจะขาดชูกันเนี่ยเป็นทวีตเด็ดกัฟตรีชี้อะไรเลยชาวพี่อ้อมนี่เนี่ยกูว่ารอสปากเลนเทียกัสเน่ขณะกูเทียกัสกูเชี่ยพี่เด็ดชี้ขณะกูเทียกัสกับพาเลยลูเรียขณะกูเทียนี่เป็นทวีตเด็ดกัสกับอาจารย์เบลี่ เฮ้เฮ้ทุกคนเชื่อฮังกับผมไหมนี่บ้าไม่อ่ะบ้าเล่าเล่าเลยเชื่อบ้าเล่าเล่าเลยอะไรเนี่ยแล้วผมมาก็มาเรียนเนี่ยคุณรู้ใช่ไหมว่าจุนี่อะไรล่ะเฮ้เด้จ้าก็ยังเล่าไปไปรู้ก็มาเรียนเพื่อการไปรู้เทนตัวอะไรหรอมาเปลี่ยนใจเจ้าหน้าสายเสียที่เอาไปรู้เลยเชื่อพี่ไม่ได้จ้ามาล้อเล่นเปล่าหรอวะเก็บมาไม่บ้าเล่าเลยก็ไม่มีหรอไม่บ้า เดี๋ยวพี่จะเล่าเอาถ้าส่วนยี่ป้าเล่าเลยเปล่าจะมาเลยลูเทียลูเวนเช่เป็นสัญญาเลยเล่าทุกคนเล่าจ้าบ่ก็รู้อยู่ว่าบาจีพงมากับพี่อาเดียวเช่ตัวบาจีพงยี่เงยจวนจีลูเวบาจีพงตาตาหน้าบ่าวซาเดียงเวกันเลยอะอะคุตัดที่เนี่ยบ้านนี่เสียละกับพี่อาเล่าซาละตัวมาพี่จะพี่อาจะเช่ามาไม่ยากเลยลูเล่าละจ้าไปเลยปูซูละแล้วเทม่าไปรอมาเป็นเสียไม่ใช่เลยตัวเนี่ยไม่ยาก อุกันปีอะไรเด้ถ้าสูชิมพิจารณาลูกไม่เอาตะคุ่นลงในบัวเลยรู้เด้ไม่ใช่ไม่ใช่เลยพิจารณาบ่ถ้าบ่ฮึ่ม Many make everything สุดสกัดเป็นตัวทำเลยเดินด้วยมีเด้สูดจ้ะจะโน่ใจแบบแบบนี้ใจแบบจะจำมาหูใจไม่เปียกหัวจ้ะเป็นรู้ไว้พี่ลูกสูร่ากูยังสกาวจะเอาอยู่ยังอะไรสูบีอ่ะ เปล่าเนี่ยจะเอาแต่เนื้อจะไม่เรียนมาหัวละไม่งอก็ปองจะปองพี่ไหมป้าจ้าเลยลูกนายเป็นสัตว์ที่คุณจ้าเชื่อในใจเราไม่หัวผู้ป้าแม่ไม่ตีไหมตู้ลูกๆปองปองอะไรลูกจะที่คุณเจสีจ้าตาเป็นสัตว์แต่ไม่ไล่ชาในใจเราไม่หัวละเข้าป้าไหมคุณเชื่อพี่ไหมสุดเลยปองกูตาพี่วะขนาดเนาะสแกนพี่ไปรอเจอเลยไหมโอเคป้าเลี้ยงสุราสองจียาเดียบ่
จะน้อยแม่สู้เดี๋ยวตาเรียจ่าเรียปนจะบอกว่าอยากเปลี่ยนชีวิตก็มาลีมีหน้าเปลี่ยนอะไรดีไอ้ที่บอกล่ะเยสไม่สู้หวังแต่จะจีรอเชื่อใจคนเลยอะแต่ว่าจะเสียไปเนาะแต่ว่าจะเองเชื่อมาชาตาเรียลูกันขวัญเทมาไม่มาชีวิตมีอะไรเปล่าลูกเรียนไหนมาเรียเชื่อสู้รู้จริงเนี่ยใจเปล่าไม่เนี่ยใจไม่เลยลูกสู้เรื่องแต่ว่า ภาษาสุราป้ามาเมียยามาชีเอจังพี่เจ้าตะคุสีอัจจดาอันมันจะเกลือเนียบ้าไอ้ที่เราจะน้อยปองลงเป็นซาเจตนาโอจะพากันกามาลีขมยาเสียสีปอบองเนี่ยไล่จุ้ยในวงชาวบ้านเลยอาจารย์ลีจามาไม่เท่าไหร่ชินเนจมาเข่งกุยยาละอาจารย์มีตีเจสุจะมีบ้านเลยเช่ป้าเจสุเลยจะมาชิ่งเจสุจะเนื้อเปลี่ยนเนียบ้า ไอ้เจสุสุระงารู้เรื่องใช่ไหมก็เลยรีบเวสานี่จ้ะสีดอกจะทงเราจ้ะเสียให้เจ้าลูละเชี่ยพี่นายเมียบอกเจสุพิบุรีลูเลวเจสุเจเนะเทมันเนะสีดอกจะทงสีไล่จุ้ยจีบาละเอ๋อจะมาไล่จุ้ยจีบาพี่มาเลยตัวรู้อะไรไม่เอาเจสุสกัดเลยลูลูถ้าบีโร่ต้องมั่วจะมาบอกจะมาเชี่ยงอโร่ไล่ไม่มีรอบาวเชี่ย ไล่ไม่มีรอยเลยยายาจะเลี้ยงกูได้จ้าบีรอไล่บีรอตัวจันโอ้น้องเชนรู้ได้น้องเลี้ยบารีที่เกี่ยวกับมาลีไม่ตีเดือดวะจันโอ้สุริเข้าหาเลยแต่จ้าลูรีรู้บ้าไหมลูโลก้าเลวโยโย่เลยยาวสินาเลยป้าจีป้าเชิดกามีพี่บารีจะขาดจะเลี้ยมารอไอ้ที่ก็มาลีลูจันโอ้หาเลยเสด็จมูเอรียาพี่มาโกยาวสีจะเจ้ากูหากูไม่ตีเดือดวะ จะนอนรู้เรื่องสักการ์กันยังไงโม่เราเลี้ยงน้องไม่เนาะคุมาตรงไหนสังอาไม่ได้เป็นสิบบาทเองแต่เนี่ยไม่ยันเนี่ยไม่เที่ยน้องสองเป็นยังผิวไม่มีเราละเพื่อนน่ะไม่ใช่เว้ยเพื่อนน่ะชาเลยแต่มียี่สิบเรียจ้าน้องสองเป็นโอชิไม่ตีลูกแต่จ้าจังยังรู้สิสักการ์ล้วนเนี่ยไม่รู้อ่ะอืมเชื่อเส้นทางเราอย่าไปสวยเพียวเปลี่ยนจีเลยแต่ดีลูกเชื่อสักการ์ ป้าก็ไม่รู้สิเลยสัวมาเลยแต่มียี่สิบเช่นเจ้ามาไม่รู้อะไรน้องสองนี่เนี่ยพี่ตาหน้าชาจ้าเลยสูเลยไม่ใช่จ้าเราหรอกแต่หาเสียใจไปบ่ฮึ่มเดี๋ยวเนี่ยเดี๋ยวเต้นเชิญลงอาจีเลยแต่เดี๋ยวนี้ขณะเสียใจจ้าไปไอ้ที่เราไม่เข้าไปเลยก็สูรู้จ้าเข้าไปจะมาตบบ่าวไปจะมาเย่เมื่อก่อนเทมากัวน้องสองเป็นลูกหัวชาเราไป น้องสาวนี่เนี่ยสมาร์ทเชื่อตัวเรื่องเดียวเนี่ยเดียวไม่ใช่จ้าเราหรอกก็มาเลี้ยสกายาเสสจีไลย์อพยพมาซีไม่ยาวยาวเอาจมูกเป็นเนี่ยเชื่อมีบารีไม่เอาก็ทุกคนเราไม่จีเจเน่ก็มีเลยจะมาจีไม่คนในเท่านี้ดีดคาร์โรเชื่อบาดเจเน่จะมาดีพี่บ้าไหมอะคุกเข็ดมียี่สิบเรียเอเชื่อติดกันจ้าไม่ดีละแต่ดีละบอกเชื่อ ไม่ได้เราเปลี่ยนจีเชื่อจะมาเอาเทมเตียวเนาะจะมาเชื่อเลยชุดๆจะมีอะไรแล้วก็ป้วนๆเลยพี่จีมาไม่ฮะไปเลยเขาเจอเลยยันจะได้แต่มียี่สิบสุราสังอาจจะได้งงนั่นล่ะขณะขณะสานัยมาเนี่ยบ้านท้องอาญาที่แต่สงไหนอาชีพเยอะเชื่อเราจะมาบ่ไม่เปลี่ยนบอกอาญาสุยโฮจอยนั่นล่ะบ่เป้จอยนั่นเลยอาชีพเยล่ะ อาชีมาจ้าจีเขินเชื่อจะต้องยิ่งสุดได้เนาะแต่เรื่องไม่จุ้ยบ้านเนี่ยกว่าเงี้ยงงงอ่ะไปจุ้ยจอยนี่ตะคุกเขาเนี่ยยังน่ารู้เปลี่ยนสูบไม่ได้บ้างคุณน่ะพี่ฮะจะน้องเปลี่ยนสิเปลี่ยนสิเนี่ยแต่แต่นักจ้าบ้าเลยไอ้ที่พี่เนี่ยเป็นแต่บีจะน้องยังเป็นพ่อวัดจีเลยมาตัวยังจำเป็นจะเนี่ยตัวสีจ้าแทนแม่แต่ตีเปลี่ยนเลยบ้าเลยก็มาเลยสกัดเธอแต่เราสามยาอายาน้องสองเป็นสุราเธอ แต่มียี่สิบเรื่องจ้ามาน้องสองอันนี้เนี่ยพี่ตาหน้าไม่ใช่เว้ยพี่ตาหน้าชาจ้าบีสูเลยอ่ะเดี๋ยวกูเดียวไม่ใช่จ้าเราเลยเว้ยพี่มาบ้าไม่ใช่ตัวเองไอพี่เราจะยารอไหมไอที่เราเดียวกูเดียวไม่ใช่ตัวเด็กข้ามาพี่ตาหน้าไม่ใช่เว้ยพี่ตาหน้าเราจะจ้าเลยมาหูละจะเกี่ยวได้ยินดีจะมีเว้ยไอที่เราเหยียบจ้าบีสูเลยอ่ะแต่หาเช่นนั้นเป็นแต่บีแต่ยาวยาวกูน้องสองอันนี้เนี่ยแต่สามไม่ใช่จ้าเราเลยเว้ยสูบีอ่ะก็เช
เอ้าจ้าเอ็ดดี้กำมาลีเน่น้องสองเป็นฮะที่สาเป็นเมียพี่เอวาลีเมย์จันโอเอ็ดดี้ลูกพี่ทั่วๆกำมาลีเป็นกันนี่แต่สุดท้ายสุดเลยสกาลีเน่จังเป็นมีออฟไลน์พี่ตัวมาเลยที่ลูกส่วนยิ่งจันโอเป็นป้าวดีลีเน่เนี่ยเมย์เชียร์เมย์แต่สาสุราลงว่าเตจ้าเนี่ยบ้าวิโอเลยที่จะเข้าเวียมาดูดิอาเมียวซาลูเน่เมย์ จะมาเนี่ยไหมเอ็นดี้มาหาเราเตจ้าเลยใช่ถ้าสูเนี่ยไม่ยืดดูดิอาสโลว์เปล่าเอ็ดดี้พี่อาเชื่อพี่ยามาลีจะมาเบฮีดีว่ายามาลูถ้าสูเลยเบฮีดีว่ามาพี่ยามยังวะตัวจานีมีเปียตัวมาเจ้าค่ะมีเปียตัวลูเจ้าค่ะยาวใจลูสุราจะข้ามาไม่จ้าบัวอูบานยูเย่เชื่อเจ้าค่ะไม่จ้าบัวเลยฮึ่มเบียละเอร่าอูบานยูเย่เชื่อเจ้าค่ะมาหอบู อุบานยูเย่เช่าดูค่ะบาลเลชีอุบานยูเย่เช่าดูค่ะสุราฮอดเดลีเช่าเจ้าดูค่ะยาวดาเทสัยเช่าเจ้าดูค่ะยามาบ่มีรู้ไม่สนใจเอาละจี้ยาราเชนเล่เช่าเจ้าดูค่ะยาวผู้เอเทนเอกำมือยามาจะเก็บดูค่ะบ้าไปจันโอบารีลามิโลมินิมันดีเช่าเทเจ้าคู่เชนที่ดูค่ะมีอะไรก็ต้องเงี้ยเจนที่ยาวดอชีตุยเนมิยาโชจี ก็สู้รู้เลยเขาเลยเก๋วะเอ็นอารีทาวาโร่เบฮารีเอ็มมาทายมาเลยเบฮารีวัดจอมเลยวัดบาเล่วัดกะจะมาเนี่ยไม่เอาเบฮารีวัดจอมเลยลูกพี่เนี่ยเอลี่งาเล่ไม่เอาบ้าวมาเลยวัดลูกพี่ไม่เอาไม่ได้หรอกเชียร์เลยจะเก๋วะไปไม่เอาไม่ได้เมียเลยจะเก๋วะไปลูกเล่ไม่เอาไม่ได้ตอนแต่งใจจะเอาไปกันไปไปเจ้าจอยเชียร์แม่ซะ กี่เจ้าสอนเชื่อไหมท่าแล้วล่ะมาเลยไม่ใช่อาอาใจง่ายเชื่อเนาะเชื่อไม่เนาะวันนี้ง่ายจ้าวันนี้เมื่อมาดามีเสียชีระเสียบีโอไม่บีโร่ฮับบี้จะมาเย่ดูดีอาเป็นเนี่ยดีโลชีเอดีโลชีเลยสบีโอไล่มามาตุยเอปะกะบ้ามาเปลี่ยนเจ้ามลาลาจาโร่เฮ้ยเป็นยามีโร่ไม่เจเน่ง่ายดีเป็นมาเลจิพี่นี่มีเอ็ดดีโลจีโนเปะกะ เปลี่ยนส่วนไหนได้สามาบาลีที่นี่เชนเต้าจะมีอะไรยังน่าพอมาเลจิทาร่าล่ะฮัลโหลฮัลโหลจะเป็นเมย์เอเยจังน้องมาฮับผู้ยังไรจะได้ออนไลน์พอมากำมาลีเดียกูเปลี่ยนเป็นลาเลจิมีอะไรล่ะนั่นลงน้ำมาเลจิทาร่าล่ะเก๋เชื่อเราไม่ได้ดีโลโรลาจอลูมีอะไรบางคนมาไม่สนใจ เอาไว้จีชอบมาดูจีเชื่อเองงานนี่เป็นชุดใดตอนนี้ลายเนี่ยเราไม่เนี่ยแม่ปังตุ๊กซี่มาอันนั้นไม่ใช่เอายาวลงว่าไม่ใช่เดี๋ยวตัวกูมาเอายาวบางส่วนลดเฉยเลยลงลงยาเลยชอบส่งไปยูยูลีบ้าไปแต่เราชอบทะเลส่วนจะมีลงจะจูลงหมดชอบนี่เลยไม่มาเจ้าผู้แต่ไม่จะไปเลยส่วนจะมีตัวมีไปก็ไม่ชอบตัวเองเอาเอ็ดดี้มีตัวมีเสียใจกูขนาดอายุเชื่อมีเนาะเอเจ้าเสียใจเนี่ย พี่บ้าป้าเป็นเลยช่วยละเอรีชีดออกมาเลยเบฮีดิโออาโลมีโนมูเร่ใจมาเว่ดูดิอาเป็นอ่ะโยโย่เล่เล่พี่ดิเอเชื่อชื่อเว่ยเว่ยชอบพี่อ่ะไม่เส้นสายเลยไม่ใช่เลยจ้ามาไม่อาจีเว่ยโยดามูสกัลโลไม่อาจีเน่สาวเว่ยพี่มาชอบมาไม่ละท้าบ้าโร่ดูดิอาเป็นป้าเป็นเลยสุระจะน้องเส้นสายยาวไหมฮับบี้เต้บี้ สบายไปหน่อยยังไหมสบายไปหน่อยถ้าสูเอรีมีปัญหาเรื่องอะไรสาวสองไปไม่พอสบายสุดละจะลงจู่บ่ชอบนี่เลยพี่เสียยุติลงเนาะจะมีลงไปไม่ได้ไหนมั้งเลยนั่นไม่แน่เลวซ้อนในตัวเรื่องจักรารอเขาจะบอกรู้เดียวยังพอมาแต่ไม่จะลงว่าไอ้ยี่จีสองเนี่ยจะนอนมารอโฮมาเขาเดียวมาเลยเดียวเท่านี้ไอ้ยี่จีสองพี่ตนา นั่นแม่งาลูกหลังพี่ในบีเลยอะคุณรอจ้าบ้าเต้ยน้าเธอนั่นแม่นั่งลงแม่ตีโบจันโอเลยตีแค่เจนดีเอาเมียยาอีเย่ฮึ่มจันโอขมยาโรจูซาเจนดียานีเจ้าน้องน้องพี่เจนในบ่าวีไฮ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 ดีไฮดีโอเมียต้องเชิญลูกละเอลูเว่ปูเนบ่าวเนี่ยเอาตามมาจุยไลเน่จุยไลจานเน่ที่ใจเมย์จันโอรู้เนี่ยเดียวกูเดียว กันเลยเนี่ยจัดเลย ที่ที่ข้ารอป้าบ้าวันที่เลี้ยบก้า
တော်ဦးစားပြီးတော့တက်လာတယ်ဘယ်လိုလဲတတိယပန်းကိုဆက်ပြီးတော့ဝှက်ရတော့မလားမင်းပါတာဝှက်ချင်ဝှက်မဝှက်ချင်နေအမှန်ဆိုဒီလောက်နဲ့တင်ငါက15သိန်းတက်နေပြီဘာလဲရှင်ကိုရှင်ဗဟေတိနန်းတော်လေးကိုရောက်နေတယ်များထင်နေလားဖြစ်စရာလားတဲ့တေနာမလေးကကျွန်တော်ကိုကြိုးခဲ့နေပါတယ်ဖြစ်စရာလားသူကကျွန်တော်ရဲ့ဖြစ်စရာလားမဟုတ်ရင်တော့တနေ့တော့ကျွန်တော်ရဲ့ချစ်စရာလေးဖြစ်ဖို့ဆက်လက်စူးစမ်းရပါလိမ့်ဦးမေနာမည်တက်မကြည့်ဘူးဒါပေမဲ့တရားသည်အထဲမှာနာမည်တစ်လုံးနဲ့နေတဲ့ပန်းအဲ့ဒီတရားသည်ရဲ့နာမည်နဲ့ပါလုံးဝကန့်ညီလှပနေတဲ့ပန်းကိုလေးလေးလောကီသားပဲမို့ကိုခန္ဓာနဲ့ကိုကိုဝင်းနဲ့ကိုလင်းနေရတယ်လို့ပါပဲကိုကိုတိုင်းစိတ်ကြိုက်ဖန်တီးရေးဆွဲလိုက်ပြီးရဲ့ကောင်းမလေးနဲ့ကိုရဲ့အချစ်တန်တရားဘလောက်ပင်ရှိရှိချစ်သူရင်ခွေစီမှာတော့အဆုံးတန်နေကြမှာလေသူ့ကိုကျွန်တော်အပြင်မှာအရန်ကိုတွေ့ဘူးမြင်ဘူးချင်နေတဲ့စိတ်အားတင်းထားပါတဲ့မတ်တိုင်ရောက်ဖို့နှမတိုင်လောက်ပဲလိုတော့တယ်လို့ကျွန်တော်ရဲ့ကိုဆောင်နဲ့ကပြောပါတယ်ဂျိုစီဂျိုနင်းတွေကောင်းကောင်းသိဖို့မလိုပေမဲ့အချက်နှစ်ခက်တခုပိုင်ဆိုင်နိုင်မှုအတွက်ကိုချစ်သူရဲ့နာမည်အပြည့်စုံလေးတော့သိထားသင့်တယ်မဟုတ်လားနာမည်သိတာနဲ့အပြည့်မှတွေ့ဖို့ချင်းပြီးမှကျန်တာတော့ကျန်တဲ့အပိုင်းပဲဆက်ပြီးတော့လှုပ်ရှားဒါပဲပေါ့လွယ်လွယ်နဲ့တော့စပယ်တွေဘယ်ပွင့်မှမလဲပွင့်လာပါတော့စပယ်ပန်းလေးလမ်းမစီလို့ပဲကျွန်တော်မျှော်လင့်ပြီးတော့ဆူတောင်းနေမိရင်အဲ့ဒီအတွက်ကျွန်တော်ကမ္မလေးနာမည်ကိုသိဖို့နှလုံးမဲ့ကြံ့တော့တယ်ပန်းနာစီကိုကျွန်တော်ဟာဆက်ချီတက်ရင်တနေ့အောင်မြင်မှုတရက်ဖို့စောင်းနိုင်မှုအတွက်တော့မကြမီလာမီမျော်ပေါ်တတိယပန်းကနာမည်သိမကြည့်ဘူးတဲ့အဲ့ဒါပြဿနာမရှိပါအဓိကသူ့ရဲ့မိခွန်းနဲ့မှပါတဲ့တရားသည်ထဲမှာနာမည်တစ်လုံးနဲ့နေတဲ့ပန်းအဲ့ဒါစဉ်းစားစရာပဲတဖြည်းဖြည်းနဲ့ကျွန်တော်အိုင်ကျူလေးအဲ့ဒီကောင်မလေးနဲ့ကြမှာဓာသွေးကြောက်ပေါ်ရောက်နေတယ်လို့ပဲခဏခဏသွေးနေရတယ်ဘလို့ကြီးပဲဖြစ်ဖြစ်ပါအိုင်ကသူ့ကိုကြူချင်တော့လေအနည်းဆုံးတော့ရှိသလောက်ကိုပိုင်အန်ကျူလေးကိုကောင်းမွန်အောင်အသုံးချရပြီပေါ့လေတရားသည်ထဲမှာနာမည်တစ်လုံးနဲ့နေတဲ့ပန်းဒီလိုစဉ်းစားကြည့်ရင်လွေရသည်မိုးရသည်စောင်းရသည်ဆိုတဲ့ရာသီဥတုတုံးပါပဲကျွန်တော်တို့စီမှာရှိတာမဟုတ်လားဟုတ်ရင်နွေရာသီမှာနာမည်တစ်လုံးထဲတော့မဟုတ်ဘူးနာမည်တက်ကြည့်တဲ့ဘရောက်ပန်းဆိုတာရှိရင်ပြဖြစ်ဖြစ်တောင်ပဲဖြစ်ဖြစ်သူ့ရဲ့နာမည်နဲ့ထည့်မဲ့ဖို့ရဘလို့မှကြာမကောင်းပါကဲဒီလိုဆိုရင်မိုးရာသီထဲဝင်ကြည့်လိုက်တော့ပွင့်သောပန်းတွေဟာအများကြီးရှိမှာပေါ့ဥပမာအကောင်လုံးသားရှောက်စင်းစားပြီးတော့ဆက်ဆက်ကြည့်နေတေးသွားနိုင်တယ်တကယ်ကြီးကိုတေးလောက်ပါပဲအာသိပြီဒီကောင်မလေးမိခိုးနဲ့မှအပြေပါပြီးတဲ့အချိန်ကျွန်တော်လမ်းလွဲတော့အောင်လို့မိခိုးကိုလှည့်စားပြီးတော့ချော်တော့ငုတ်ထားတာပဲကန်ကောင်းလို့အချိန်မီတိလိုက်တယ်တရားသည်ထဲမှာနာမည်တစ်လုံးနဲ့နေတဲ့ပန်းလို့ပဲပြောတာလေတရားသည်မှာနာမည်တစ်လုံးနဲ့ပွင့်တဲ့ပန်းလို့မိထားတာမှမဟုတ်တာဘေးရသည်မှာဘာပန်းပွင့်လဲကျွန်တော်ရှောက်ပြီးတော့စဉ်းစားနေစရာမလိုတော့ဘူးလေကောင်မလေးရဲ့မိခိုးထဲမှာအပြေပါပြီးပြီဆိုတာအဲ့ဒီတရားသည်ရဲ့နာမည်နဲ့ပါလုံးဝကန့်ညီလှပနေရဲ့ပန်းဆိုနေမှာတော့အဲ့ဒီတရားသည်ဆိုတာစောင်းရသည်ပဲဆိုကြပါစို့အဲ့ဒီလိုစောင်းရသည်ဆိုတာနဲ့နာမည်နဲ့ပါလုံးဝကန့်ညီလှပနေရဲ့ပန်းဆိုတော့စောင်းနာမည်နဲ့မတ်အဖြစ်ဆုံးကနှင်းနှင်းဆိုတာစောင်းတရားသည်ထဲမှာနာမည်တစ်လုံးနဲ့နေတာပဲလေအဲ့ဒါနှင်းမဲမော်နှင်းပန်းဆိုတာနာမည်သိကြီးလို့လားဘာရင်မဟုတ်ပဲအွန်လိုင်းမှာကျွန်တော်တို့နှစ်ယောက်ဒီလောက်ထိတာသွားခဲ့ကြတာဘာကြောင့်လို့ထင်မှတလဲလူဘွားရဲ့ဗဟေတိမေခွန်းတွေကြောင့်များလားကျွန်တော်မသိပါသိကြတာတခုပဲမနဲ့ပြက်မနဲ့နေထွက်ချိန်တိုင်းအောင်ဘသူတက်အပ်ပြောနိုင်ပါသလဲအဲ့ဒီလိုတနေ့ချင်းတရက်ချင်းစီကိုရင်ခုန်ဆောင်ဆိုင်မျှော်လင့်နေရတာကွာဗဟေတိတပုတ်ပဲမဟုတ်လားအဲ့ဒါကြောင့်ရာဇဝင်းဆိုတဲ့ကောင်ရဲ့ဘဝမှာလေမိခုံးတွေကိုတန်မိုးထားချစ်နေရတာပါကဘာမှာဗဟေတိဆိုတဲ့အရာကိုစိတ်ဝင်စားပြီးတော့စတင်ဖော်ကျူးခဲ့တဲ့လူတွေဟာဘလို့လူမျိုးတွေပါလေပုံမြင်တစ်ခုထဲမှာဖတ်ပိုးတာမို့ကျွန်တော်စိတ်အထင်အရာတော့ဗဟေတိကိုစပြီးတော့စိတ်ဝင်စားခဲ့တဲ့ကဘာဘဝလူမျိုးတွေဟာတရုတ်လူမျိုးတွေပဲဖြစ်လိမ့်မယ်
ဘာကြလို့ထင်ပါတလဲစဉ်းစားကြည့်လေတရုတ်လူမျိုးတွေမမတ်ဆက်ဆက်နဲ့ကြံ့နေတတ်တဲ့အစားအစာတွေထဲမှာပေါက်စီဆိုတာဘယ်ဒီတမျိုးပဲမဟုတ်လားအဲ့ဒီပေါက်စီရဲ့အတွင်သားမှာဘာသာအောင်မြုပ်နေထားပါလေကျွန်တော်အတွက်တော့တစ်ဖက်ကပပဝတီလေးဟာတနေ့ကျွန်တော်ပပဆက်ဆက်ခရင်တွေ့လိမ့်မယ်ပေါက်စီလေးတစ်လုံးပဲထင်ပါလေ ငါရဲ့တစ်ဖက်သက်ပေါက်စီမှလေမင်းအတွက်ငါရဲ့ထဲအတွင်မှာအနှစ်အသားတွေကြီးပါပဲငါအတွက်မင်းရဲ့ထဲအတွင်သားမှာဘာလို့မြုပ်နေထားပါသလဲဘလို့လဲရှင်ဒီနေ့အေးဆေးပါလားကျွန်တော်ရှိတက်တရာ laptop screen မှာမြင်ဝါထထင်ထွက်ပေါ်လာတဲ့အဲ့ဒီစားသားကိုကျွန်တော်ကအေးဆေးပဲလေငါဘက်ကမင်းနဲ့မဲ့တလုံးမဲ့ဖော်ထုတ်ဖို့ကြံတော့တာအေးဆေးပဲပေါ့ ဟုတ်လားကြည်လားရှင်ကိုရှင်အပိုင်တွေ့ထားတယ်ပေါ့ကမလေးစကားဘာသဘောပါလဲကျွန်တော်နင်းနေတော့တွေ့သွားရတယ်ပြီးမှကျွန်တော်ပြန်ဖြေလိုက်တယ်ဒါပေါ့အပိုင်ကွက်မှုအပိုင်တွေ့တာဘာဖြစ်လဲမင်းဟာငါရဲ့ကြည်တော့ထရကမလေးဖြစ်နေပြီပဲရှင်ရလဲရှင်ငါလက်ခုပ်ထရရှည်လို့ပြောချင်ရင်ပြောစမ်းပါလက်ခုပ်ထရရေဆိုတာအဆုတ်ရုံပဲဘာလို့ရမှာလဲငါရဲ့ကြည်တော့ထရကမလေးဆိုမှာ ငါဘွားကျင်နိုင်ဘွားလို့ရတာပေါ့မဟုတ်ဘူးလားကဲမေးမေးရဲ့ပြစ္စမမြောက်မေးကုန်ပြစ္စမမြောက်မေးကုန်ကိုသိချင်ပြစ္စမန်တရားကြီးကိုသွားမေးကြည့်ပေါ့အဲ့ဒီပြစ္စမန်ကြီးကမေးဖေးအွယ်လောက်ရှိနေပြီစာရေးဆရာဦးပြစ္စမန်တရားကြီးကမေးဖေးမှုတ်လို့လားရှင်ပေါင်းရရင်ရှောင်မပြောနဲ့နော်အဲ့ဒီလူကြီးကိုအဖေတော်ရအောင်ကွယ်လွန်သူကျမအမေကစာရေးဆရာတွေဆိုရင်လုံးဝအထင်မကြီးဘူးရှင် စာရေးဆရာဦးပြစ္စမန်ကြီးမှာအထင်ကြီးစရာတစ်ခွက်တော့ရှိရင်အဲ့လိုကြီးကိုဘာအထင်ကြီးရမှာလဲမေးမေကြီးကိုပြောလိုက်အဲ့ဒီစာရေးဆရာကြီးရဲ့အထင်ကြီးစရာအကွက်ကနှာခေါင်းကြီးပဲလို့ဘာသူ့ရဲ့နှာခေါင်ကအထင်ကြီးစရာဖြစ်အောင်ပွားနေလို့လားကြီးနေလို့လားဟမ်ဟမ်ကျက်တူရေးလို့နှာတန်ကောက်ကြီးဖြစ်နေလို့ကဲတော်တော့ရှင်ရဲ့ဘရိုရှိုနောက်စကားတွေကိုကျမရဲ့ပြစ္စမမြောက် စတုထနာမည်မေကုံအောင်ဒါဟာပပဝတီလေးရဲ့စတုထနာမည်နောက်ဆုံးမေကုံလေးပဲမဟုတ်လားဒီမေကုံကိုကျွန်တော်အပြေထုတ်နိုင်တာနဲ့ပြီးပြီအားလုံးပွဲသိမ်းသွားပြီလေသူ့နာမည်အပြေဆုံးကိုသိရနဲ့သူ့ရဲ့နာမည်လေးကိုအောက်ခေါ်ပြီးအပြေမှာတွေ့ဖို့ချင်းပြလိုက်မယ်မေကုံတွေနဲ့ကျွန်တော်ကိုလာပြီးအုံးစားတဲ့ကောင်းမလေးဒီလောက်စားချက်နေမှာတော့ကျွန်တော်နဲ့အပြေမှာတွေ့မှာပဲအပြက်ကျွေးမွေးပြုစုပြမယ် တယောက်နဲ့တယောက်တီတီတတလေးတွေပြောပြီးတော့ပြက်ကတိနေလာနှစ်တနစ်တာတင်ရှိရရောင်းအဲ့ဒီနေလာနှစ်ကိုဒါနဲ့ပိုင်းဖြတ်ကြည့်မယ်ဆိုရင်ဘာဖြစ်သွားနိုင်တယ်လဲပြက်ကတိမှာဒီအီစီလို့လဲရေးထိုးထားတယ်ဆိုတော့ဒီအီစီဒီစမပေါ့ဒီစမမှာ32ရက်ရှိမယ်တနစ်တာလုံးရဲ့နောက်ဆုံးလာလို့လဲတတ်မှတ်ရနိုင်တယ်ဒီတိုင်းဆိုရင်သိပြီအားလုံး တခုချင်းခြေရခန့်ချလိုက်တဲ့အခါတေချာကြည့်ရင်တော့ပုံကဒီဇမလာကိုဒါနဲ့ပန်းခန့်တာမဟုတ်ဘူးပြက်ကလေးတစ်ခုလုံးဒါနဲ့ဖြတ်ခိုင်းထားတာလေအဲ့ဒီပြက်ကလေးမှာလာပေါင်း12ရာသီရှိမယ်ဆိုရင်ဒါဆိုပြက်ကလေးတစ်ခုလုံးရဲ့ပထမ6လပေါင်းရဲ့131ရက်ထဲကနေ131ကို သူမရဲ့မိကောမှာအဖြစ်အတိုင်းဆိုရရင်လေတရ၅၁ပြီးတော့ပန်းဟာဇွန်ပန်းပဲပေါ့ကဲရာဇဝင်ဆိုတဲ့ကောင်ကျွန်တော်ရဲ့စုံစမ်းထောက်လမ်းမှုကြီးတော့ထင်ရဖွားဘက်တော်ကောင်မလေးရဲ့နာမည်အရင်းအပြည့်ဆုံးဟာမေဇဘယ်နှင်းစုံတစ္ဆာလို့သိရှိပြီးရဲ့နောက်မှာတော့ဘာရင်ဆက်ပြစ်လိုက်မယ်လို့ထင်ပါတယ်လေမေဇဘယ်နှင်းစုံတစ္ဆာဘာလဲ မင်းကိုကိုချစ်တယ်ဘလို့ဒါအဝစီမှာမဟုတ်ဘဲချစ်လို့ချစ်တယ်လို့ပြောတာဘာဖြစ်လို့လဲတစဲယောက်ျားတယောက်နဲ့မိန်းမတယောက်ရဲ့ကြားမှာချစ်တယ်ဆိုတာမပိုင်မေးရအောင်လားဖယားကြီးမင်းဘာပြောချင်တာပါလဲချစ်တယ်ဆိုတဲ့စိတ်ဟာကဘာဦးစကလေးကပါလာတဲ့မဖြစ်မနေလူသားဆန်တဲ့ဝါဒီတစ်ခုပဲမဟုတ်လားဘာလဲရှင်ကအချင်းနဲ့ပတ်သက်ပြီးအာတန်နဲ့အီဝါခေကိုပြန်ဆွဲချင်နေရလား
Tu rori dia gu dia, dekai cekai lelu, siapa tenila? Betul ah betul, hisas ka sabio kai esuah, siapa tadi pianai mula? Cemah dia, dzailau pia pia sama. Nau tebe ye nau tenya, subah sendiri ye, senoje nya senai kemabo. Mee ngau lepe biro, ayu lom ni niro, acengjarai, amya apiebi. Hmm, kau malih baga, edi sekali tu kau me, lai mau terlari. Hong Sule tu ye amu yali ya, belu pungsan li lembati, nak kahli we thoni la, nak kahli showmi we, kau li terkaka pionim la, jenop baga mamiya ro, mati ba. Apie ma lomwa mamiya pulo, web kamera jabi, sekar bioja me suro le, mizbe nizo tisa malia lembakama. Bapie lo le, tu yo li ya, guan ni lo la. Babe Pipi, Guang Ama Guanyo, Luang Ama Luanyo, Jano Dapama, Deilao Shunni Yabari. Simye Bimo Xiaomaro, Lenne Jadoyena, Aungne Tupu, Lendengu Gangkai Miro, Sachi Deyabali Mi. Gibo Goa Lekwago, Duma Pepo, Salomong Dabo Nigo, Aungba Adai, Jano Bangcha Lemiye. Dabo Aro, Jano Yimpetia Sanane Patabi, Wile Jangme Luni Shari, Gangmali, Dekhaare Biongwin Doyao, Meegongli Dekhune, Jiangmei Jaibye Laijaba. Dekhaolo, Jinnogu Seya Lokeere, Tumaye Abyoza Meegongli Laojo, Jidekha Jinnogu Rai, Panti Dichuen Thare, Abyeza Naoso Meegongli, Tanare. Mizibe Ninzo Tisakho, Ngaye Baba Wati Lee, Machepe Mene Naya, Mee Joza Biro. Gongtu Me Trebo, Gapajo Jabu Nawa Meegongli U, Pieso yara chan saayin, baama maho de, yaso no suure, dhammata meegongle dhkhu piyantho bhi, apieluao biyamiya lampiya me, saamwewe jayin jaba zi. Rabu ka ma, dhammama miyayin le piyapaare, meegongle thote, janoye seya maaliyo. Bawa ma kukuku, ravi shiyo, techa piyaso khebaaye la, piyapa, yes or no. Kaomi, Jema Shiyye Buddha Posa Shiyu Xiaone Bibi Thawaro Jema Basa Loyamle Number 2 The Aisure Shittate Ma Meeya Nyabem Yalong Gaji Lai Ba Eh? Bebem Yalong Nebe Jiji Jilo Miao La Lu Diyangu Diyauka Saabi Lezaro Meelu Jaiyuane Chai Ma Nyabem Yalonga Saate Alon Lo Dee Kwa Shiyu Badu Piyodale Kao Ma Liya Buzwa Ma Li Me Jeno luzo mali lu biar mio siantau ni. Biar memine ngakain dulu lo. Bale, nama ni ka, tamau sura ni ama, jema besar katanya ama mau la. Nama tu, ta hat sura, membelusi cete malo, mio siungui. Lawai beliu, ata katanya cilai ba. Solo jena, luriha lawai be aten lawa, siungkong lo aten ulai bi, laya be mio lawa ni sabio nyata de. Belum nyata lesu lo, jamnya acuh tay, bezakan lainnya berapa? Upa magua? Online mo ma, jenop baga lojan panti tare boleh tu boh terdemi, tadi biarai de. Siap biar dulu, lawan be aten nalone, laya be mielo, jamnya acuh tay, lainnya sekarang portal laji soi, jemaya laya be mielo ngu babyo apie beji me, siap jom mala, jema muda me biar jelo, beji le? Membe le apie babe pipie, ngah yong yong cici ne shuma ba, taku roshi ye. Bale, si cemau cemai esa, koko koko bobi lo cici bala, upama mandele dule re lupa. Pasai lo le, cenado apie, me ngah menye panero gua. Hote le, mandele dule re ya, turuye mandele ma mandele, mandele mule uwe ayan ceta, si mesti ula. Lasa tato, meha mandele duwe piyame. No no no, siin diloro lame inne li. Siin e jama online po ma, diyangwen tami yisabe piyakwen yame. Siin jama o epi ma duwekwen yame miya teni la. Balu? Jano eo doya li, senza ji li, dejain daka marang me duwebu le chitu jen, epi ma bero ma duwekwen miya jesu ro, malo lobu la. Jano bua ha, masake liya, jiwe yame lu piyane ye. Mee ye ni ye le sa li ro, ngaa diyao piyo ba gwa. Te cha ra ro, jama mandala tu maho ba wu shi. Si ngu jama ye ni ye le sa, ma piyo piya nae mu su ra,
จะมามาก็เจ้าเนี่ยกูโมโลวะเอ้าป้าเจ้าเมียวะเลยพี่ยายจะนอนบ้านกูมาเช่นจริงเปลี่ยนเบี้ยไม่ทักเขาไม่จะเป็นนิสสุติสาสุระไปลงไม่มาเมียวะเลยจะนอนเยอะเจ้ากูชอบด้วยนี่ล่ะแต่มามาหูจะนอนเยอะเจ้ากูสงสารเลยจ้าล่ะตัวมันเนี่ยเป็นแบบนี้ขึ้นสามีเยจะนอนเช่าขยุ่จ้าป้าติดต่อมาหูจ้าจะนอนเตะตีเปียยาบาลีไหมก็ไม่เลยงาไม่เอาลงว่าไม่จุ๊บเลยแต่แต่ลงดีใจเชื่อใจไหนเนี่ยไม่ไม่เอาเองสั่งจีไลนี่โอ้จะมาเชี่ยวชาวมาเลยแต่แกเนี่ยจะมาไม่เอานะชาวที่ยังจีก่อนหน้าเชี่ยวเปลี่ยนใจไม่เอาก็มาเลยประกาศนี่ออฟไลน์พี่ตัวเลยตัวมาสก้าส่งเอาทีน้ำท่าและยาเลยจ้ะจะนอนเอาผู้เอ็ดดี้จะเด้งงาเลยมาเลยจะคู่คู่รู้เอ็ดตัวตัวพี่ตัวมาเลยนี่ยังทายเนี่ยจะนอนนิ่มที่ทำไม่ได้พี่ตัวเลยเอ็ดดี้เอชมาเวออนไลน์บอกว่าตัวมาเปลี่ยนใจลาบีสุราโอป้าป้าวันที่สุรีเอ็กเอาลีก้าเอเชเปลี่ยนเปล่าลาบารีดูน้องสุรีสกันเนี่ยลูเรียวจะมาเบรอมาอเมย์ไม่ไปจริงเอ็ดอาจารย์มาลุยตาเลยเช่นนี้มาชินจะมาเลี้ยงตีเอาสองแสนเจนเอซอยสองแสนมาตีจาราโรป้าไม่สู้พี่ไหนมาเลยเบรอมาดูมาเท่าและไม่เหมาจีวันไม่แน่จีชินยังโอตีเจนิชาเลยจะมาเย็นเย็นเลยสาวเซนแน่นอนเลยมั่วเชื่อแน่นอนเลยมั่วเมียแน่นอนเลยมั่วยาบ่าวเชียงกงมีเย่จะคู่เทตัวแน่นอนจีบ้าเอดีมาลงเฮเร่ตงลากาทีจะมาเล่าเล่าเขยบุรีจะมาเจ้าเดซี่เจ้าเนี่ยเนี่ยเลยสาวเอดีย์ลูเรซิมาไม่เมียสงสารจีเมย์ส่วนตีไหนมาเลยจะมาเชิดตัวเอซีพีบ้าสิบ่าวตัดตาลงเปลี่ยนเชื่อไหนมาสิเดี๋ยวจะส่งจักรว่าเบดออคามาบาเบพี่ๆแล้วไม่ชวนไล่ป่านเนี่ยชิดตัวเองจโนตะเบียนเสียจีโกเวเล่นชาในมีเยชางกงมิวเยจะคู่เทดอแน่นอนจีเยป้องๆเสียชาเวแต่เล่แต่ไหนโนมาเรมันจะเล่มาในเจนามะหอบผู้สุเรจโนเยป้าๆวดีเลยฮะแน่นอนจีเมียมาไหนเดล่ะเมียสวาพยาแกบาจโนเยยิงคงได้อลูจาส่องมาจิชื่อรอมูบาရန်ကုန်မြို့ရဲ့တခုထဲသောနန်းတော်ကြီးဘယ်နေရာဘယ်ဒေသမှာဘလို့ထီထီကြီးတည်ရှိနေတဲ့နန်းတော်ကြီးပါလေသိပြီကျွန်တော်သိစေထားတဲ့စာဟုတ်ပုံထဲကရန်ကုန်လမ်းညောစာဟုတ်ကြီးကိုအရှိမချပြီးတော့လှန်လို့ကြီးလိုက်တယ်နောက်တနေ့မနက်မှာကျွန်တော်ဘာကိုမှရှင်းရှင်းဝေးဝေးစဉ်းစားမနေတော့ဘဲအဲ့ဒီနန်းတော်ကြီးစီကိုအရောက်သွားခဲ့တယ်သူမကျွန်တော်ပြောခဲ့ဘူးလေအဲ့ဒီနန်းတော်ကြီးထဲမှာလုံငယ်တဲ့တောင်းလာကအထီအလုံလုတ်ခဲ့ဘူးတဲ့အခုရောဘာကြောင့်အဲ့ဒီအလုံမှာသူမမရှိတော့ရလဲဘာကြောင့်မဲဖြစ်ဖြစ်ကိစ္စမရှိပါကျွန်တော်အခုရောက်ရှိနေတဲ့နန်းတော်ကြီးစီကတစုံတယောက်စီမှာစုံစမ်းလိုက်တာနဲ့မေဇဘဲနှင်းစုံတစ္ဆာမလေးရဲ့အကြောင်းကိုသိရတော့မှာပဲလေအဓိကသိချင်တာကတော့သူမရဲ့နေရာလိပ်စာအခုကျွန်တော်စုံစမ်းထောက်လှမ်းမှုရောက်ရှိလာတဲ့နေရာကတော့ကရန်ဝိတ်နန်းတော်ကြီးဟာ Cherry FM ရဲ့အတန်လွင့်အလုံးယုံတစ်ခုပဲဖြစ်ပါရယ်။ဒစိမ့်လောက်ပါကျွန်တော်ဒီကဝန်ထမ်းတယောက်ရဲ့အကြောင်းသိချင်တာလေးရှိလို့စုံစမ်းလို့ရမလားခမ။ဟုတ်ကဲ့ရှင့်သိချင်တာရှိရင်ကျမတို့ဘက်ကပြောပြပေးလို့ရပါတယ်။ဟောဒီအတန်လွင့်ဌာနမှာလုံခဲ့တဲ့၃လကအထိအလုံးလုတ်ခဲ့ပူတဲ့မေဇဘဲနှင်းစုံတစ္ဆာရဲ့အကြောင်းနဲ့သူရဲ့အခုလက်ရှိနေရဲ့လိပ်စာကိုကျွန်တော်သိချင်လို့ပါရှင်ရှင်ကသူနဲ့သုံးနှစ်လောက်တွေ့ခဲ့ဘူးလေချစ်သူဟောင်းကိုမိုက်ကဲဆိုတဲ့လူလားခမညာဟမ်မဟုတ်ရပါဘူးဘာပြဿနာများရှိလို့ပါလဲခမညာသူမနဲ့ပတ်သက်ပြီးတော့ကျွန်တော်စိုးရိမ်သွားမိရင်မဟုတ်ရင်လည်း sorry ပါနော်ကိုမိုက်ကဲနဲ့ရှင်ကရုပ်ချင်းတော်တော်ဆင်လို့စပယ်ဒီလောက်မှလုံနေရသူနဲ့ကျမဟာအချစ်ဆုံးတငယ်ချင်းလေသူဒီလောက်ကနေစေးစတင်ပြီးထွက်သွားရတာလေသူချစ်သူဟောင်းပေးခဲ့တဲ့ဝေဒနာကြောင့်ပဲပေါ့သူအကြောင်းအသေးစိတ်သိကျင်တော့သူကိုယ်တိုင်ရှင်းကိုပြောပြတာပဲကောင်းလိမ့်မယ်ထင်တယ်အဲ့ဒီအတွက်ကျမသူနေတဲ့လိပ်စာကိုအတိအကျပြောပြလိုက်ပါမယ်ဝန်ထမ်းမလေးကပြောရင်းဆိုရင်အန်ဇွဲထဲကစာရွက်တွေရဲ့ထုတ်ယူလိုက်ပြီးတော့ကျွန်တော်ပပဝတီလေးရဲ့နေရဲ့လိပ်စာကိုအတိအကျရေးပေးနေဟန်ဖြစ်ပါရဲ့ကျွန်တော်နဲ့ကြီးတော့ထင်ရ
ကမလေးရဲ့ကြမှာဘလို့မှားယွင်းမှုတွေရှိနေပြီလေ။ဒါပါတခါမှမတွေ့ဘူးမမြင်ဘူးတဲ့။ကျွန်တော်ရဲ့တစ်ဖက်သက်ကမလေးမှာအမားတင်ခဲ့ကြတယ်ဘလောက်ပဲရှိရှိကျွန်တော်ဟာမျက်နှာစွာနဲ့ဘေးကနေအမားပြင်ဆင်ပေးသူတယောက်ဖြစ်ခွင့်ရရင်ပဲကျင်းနေပါပြီ။အဲ့ဒီအခါမှာကျွန်တော်တင်မယ်ဆိုလေတင်ပြပါပြီလေ။အဲ့ဒါကြောင့်သူမတငယ်ချင်းလမ်းညွှန်လိုက်တဲ့လိမ့်စာအတိုင်းကျွန်တော်ချက်
Mesebe Niso Tissa Atan Nasatoni Tenella Niri Quello Nisa Yapadi Ne Ema Kamya Botapuni Nile Sananai Achenai She Wait Dano Bosan de Jovami Geno Atano Matrana Nome Geno Kabaji Shotia So A Doyare Nalare Gabone Chetin Simio Edima Triniare Waibonasi Ateta Totimi Geno Mion Songo Potabio Pianji Labeme Mizabe Nizo Tissa Suden Nememuha Longwa Tunamwe Meshiba Gansama Genoro Neoja Takanabe Shimu Sekerala Pieba Pieba Sure Megoneo Taku Vituku Topia Kere Kamali Me Nabuateo Wina Muladime Nao Yula Wio A Yoto Dwakera Nyasa Lajila Jigwere Sura Pau Kobadle De Uga de Ugo A she lelegi At the Quedama Jigwaya Jimurio Jabuae Geno Boaro A chesura pilabo Mache Yakin de Mabe Quaken Layare A de Quetimua Badu Kazabu Badle Quelon do ye in Shima Shidi Yidi Pinishare Genosio A dangasekan A mule the meaty to oo Dayari Sauli de Ogamio Yoshi Labari Mia Yasuela Mia Yasui Sueno Mio and Dino Sonny Kea Jabari The Miles of Masonga A deta Madori Dane Yasui Sorelu Engo Sasamia Yola Lime Disa Oli Bibi Bari Geno Lateo Sao a de Tobini A mule the meaty Miawomaro Miaire so deni mesura Do Matibe Miniari Etinia a pipia triaro Jabari Geno Lateo Cheturi Mipilayari Gamali Nalso Dayari Sao Yoshi Labari Eddie now Eddie Tangani Geno Jokai Miro Tolami Mizabe Ninzo Tisao Jobi Tokemi Geno Ye Shimbama Bari Pinidli Geno Ye Mio Geno Ye Adri Biro Geno Ye Chilani Below Pukedli Surao Jesu Pui The Zaila Baduma Mego Matobe Nibi Java Mego New General Jalan Dwalova Nayan Bago The Talonsa Liza Kede Kamali Me Ngao Dinja Bucha Kedalove The Kede Ma The Padao Chiare at Chesura Woo Wawane A Chenda no Mawa Doyara Babe Dinia Sami Nago Nabe Bucha Dabigwe She Adre Mizabe Niso Desaye Gorayi Nauso Dayari Jama, you look here, Mahobao. Say, Lulea, Jama Gore, Junon came here. A pier and Nasa, the Kujana Mahoke. A coo Jamaru Yasuiha, Piosia Gama and Mameno. A Chesura, Kadala. Chene Jare, a Tengaro. A Piesura, Mila Auntie, Jamaru, Mio Nikeraba. Winkamari. Daha, Jamaye, Bosamu. Go Chia Dupo, a young GB. A young Lemu. Yojimu Lunga Musurao, Sia Winji Sia, Sisita Yamabe, Jamago Jama, HIV, Positive Shoka Dame, Dila Yare, Sia Winjia, Jamao Biore, Now Chola Adre, A Dana Zong Kokogo, Satanao Nibare, Eddie Atenga Sami, Online Boma, Jamane Shin, Dredo Rabeli, Jamaru Nau, Sagari Bio Megoni Toyi, Simeoni Aten Donila Adre, Jamaya Sego, Pioshian Pandi Pinaki Shingo, Jama Jote Yagani, Rani Mava Chitui, Jama Go Pianego, Nana Miakebao, Pianae, Shea Chego, Dapan Pianem Wipa Lebaro, Jama Shingo Pioke Budluveli, Bawama, Bedo Akama, Ba Jone Pipi, Lemsho Lebane Chitui, Towera Gobai, Mizabe Nizo Disako, The Tinga.
ရှင်း ရဲ့ ပပ ဝတ္တိ လေး လောက ကြီး အလေ မှာ ကျွန်တော် အတွက် အဲ့ဒီ ကမ္မာ လေး ချက် ရစ် ထား ခဲ့တဲ့ ဒယာရီ စာအုပ် နောက် ပိုင်း လေး ကို အခေါက်ခေါက် အခါခါ ဖတ် ဖြစ် နေ စေ ဖြစ် ပါ ရီ တညသား မှာ တော့ လက် ထဲ က ဖတ် လက် စာ ဒယာရီ စာအုပ် ကို ပိတ် ပြီး ကျွန်တော် ရဲ့ laptop screen ထဲ မှာ အချက် ပြ နေ တဲ့ အကောင့် တစ် ခု ကို invite လုပ် ပြီး တော့ ဖွင့် ဖတ် ကြည့် လိုက် တဲ့ အခါ ပရိသတ် များ ရှင် အခု တင်ဆက် ပေး ခဲ့တဲ့ ဇာလံ လေး ကတော့ ဒီ ခေတ် ရဲ့ ကျွန်တော် ရဲ့ ဖွားဘက် တော် ဆိုတဲ့ ဇာလံ လေး ပဲ ဖြစ် ပါ ရှင် နောက် တစ်ခေါက် မှာ ဘယ်လို ဇာလံ ကောင်း လေး တွေ ကို တင်ဆက် ပေး တော့ အောင် လဲ ဆိုတာကို စောင့်မျှော် ကြည့်ရှု အားပေး ဖို့ အတွက် ဖိတ် ခေါ် ရေး နှုတ် ဆက် လိုက် ပါ ရှင် ကြည့်ရှု အားပေး ခဲ့ ကြတဲ့ ပရိသတ် တယောက် စီ တိုင်း ကို ကျေးဇူး အထူး ပဲ တင် ရှိ ပါ ရှင် ပရိသတ် တွေ အားလုံး နဲ့ နောက် ထပ် ဗီဒီယို လေး တစ်ပုဒ်မှာ လည်း ပြန်လည်ပြီးတော့ ဆုံတွေ့ကြ